ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନଙ୍କୁ ମୋର ଆଉ ଗୁଟେ ବ୍ଲଗ୍‌କୁ ସ୍ୱାଗତ କଲି। ଚାଲୁନ୍ ଦେଖମା, ଆଜି ମୁଇଁ ଆଉ ଗୁଟେ ନୂଆ ରେସିପି ବନେଇମି। ସେ ରେସିପି କାଣା ଯେ, ଚାଲୁନ୍ ଦେଖମା। ପିଆଜ କଟିଂ ହଉଛେ। ଚାଲୁନ୍ ଦେଖମା, ଏଇଟା ଆଳୁ କଲରାକୁ କଟା ହେଇଛି, ପିଆଜ ଟିକେ ଆଉ ଭୁସୁଙ୍ଗା ପତ୍ର, ଶୁଖା ଲଙ୍କା। ତା ବାସି ଭାତ ଦିଆ ହେଇନା, ତାକୁ ଫ୍ରାଏ କରାହବ। ଏଇଟା ତେଲ ଟିକେ ପକେଇଦେମା। ତେଲ ଟିକେ, ତେଲଟା ଗରମ ହଉନି। ଆଉ ତେଲ ଗରମ ହେଇଗଲା ନା, ମୁଇଁ ଏଇଟାକୁ ଜିରା ପକେଇଦେମି। ଶୁଖା ଲଙ୍କା ତିନିଟା ଦେଇଛେଁ। ଭୁସୁଙ୍ଗା ପତ୍ର, ପିଆଜ ଦେମି, ଦେଇଦେମି। ଲୁଣ ଟିକେ ପକେଇଦେମା। ଏଇଟା ପକେଇଦେମା। ଲଙ୍କା ଗୁଣ୍ଡ ଟିକେ, ହଳଦୀ ଟିକେ ଦେଇଦେମା, ମିଟ୍ ମସଲା ଟିକେ ଦେଇଦେମା, ଟିକେ ଚଲେଇଦେମା ଟିକେ। ପୁରା ହେଇଗଲା ନା। ତାପରେ ଏଖିନା ବାସି ଭାତକୁ ଢାଲମା। ଢାଲିକି ଟିକେ ମିକ୍ସ କରାହବ। ଫାଇନାଲି ଏଇଟା ହେଇଗଲା। ଦେଖୁନ୍ କେତେ ପୁରା ହେଇଗଲା। ପ୍ଲେଟ୍‌ରେ ଢାଲମା। ଫାଇନାଲି ସରିଗଲା, ଚାଲୁନ୍ ଖାଇମା। ମୋ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଟାଟା।